ནས་ཆོས་བྱང་ལོ་འཛིན་གྱི་ཕོ་བྲང་དུ། སངས་རྒྱས་རྡོ་རྗེ་སྤྲུལ་པ་རྡོ་རྗེ་འཛིན་ཏེ་སྔོན་ཆོས་ཟེར། ཐུགས་རྗེ་འགྲོ་དོན་མཛད་ཐུགས་རྗེ་བྱང་ཆུབ་སེམས་དཔའི་འཁོར་གྱི་བསྐོར་ཕྱག་ན་རྡོ་རྗེ་ལྷ་ཚོགས་ལ་གསོལ་བ་འདེབས། ཨོ་བཛྲ་ཙནྡྲ་མ་ཧཱ་རོ་ཁ་ན་ཧོ་བྷེ། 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 དགེ་བ་འདི་མྱུར་དུ་བདག་ཕྱག་ན་རྡོ་རྗེ་འགྲོ་འགྱུར་ནས་འགྲོ་བ་གཅིག་ཀྱང་མ་ལུས་པ་འདི་ཡི་ས་ལ་འགོད་པར་ཤོག།